ሰላም ለኪ ማርያም ድንግል ዘመዓዛ አፉኪ ኮል እንተ ትጼንዊ በገዳም ወሐቅል ወልታ ረድኤትየ በውስተ ቀትል ሰላም ለኪ። ተሰፍዎ ባዕድ አልብየ ዘእንበሌኪ ምክሕየ በኢመንኖ በልኒ ገብርየ ገብርየ ዘተሣየጥኩከ በንዋይየ ሰላም ለኪ። አትሮንሰ ሰሎሞን አንቲ ለሐና ባሕርያ ንግሥታት 60 ወዕቁባት 80 ወደሳኪ እንዘ ይገንያ ሰላም ለኪ። አመ ይከውን ድኅረ ለተበቀል ወፍዳ ወአመ ኢታድኅን እም ዘወለደት ወልዳ ባልሕኒ እሞተ ዕዳ ሰላም ለኪ። በከመ ልማድኪ በሊ ኀበ ወልድኪ ከሃሊ ኦ ርኅሩኅ ኢተበቃሊ ያጠፍኦኑ ለሥዕሉ ሠዓሊ ኪነተከ ዘትካት ሐሊ። ስብሐት ለከ ከመ ንንግር ኵሎ ስብሐቲከ በአናቅጺሃ ለጽዮን ማኅደረ ብዙኅ ሰላም ዘአንቃህከነ እምነ ንዋም ኢየሱስ ወልደ ማርያም ስብሐት ለከ። ላዕለ ጻድቃን ወኃጥኣን ብርሃነ ጸጋ ምውቅ ዘታሠርቅ ለነ እምነ ምሥራቅ ኢየሱስ ፀሐየ ጽድቅ ስብሐት ለከ። ለዘመጠነዝ ገበርከ ላዕሌሆሙ ፍድፍድና ጸጋ ወሀብት ፈደዩከ እፎ እኪተ ህየንተ ሠናይት ኢየሱስ ንጉሠ ስብሐት ስብሐት ለከ። ኢየሱስ ሕሙይ በእንቲአነ ኢየሱስ ሙቁሕ እንተ አቀሙከ ውስተ ዐውደ ፍትሕ ጊዜ ኮነ ጎሐ ጽባሕ ስብሐት ለከ። ከመ የዋህ በግዕ ወከመ ላህም መግዝእ መሥዋዕተ መድኃኒት ትኩን ለቤዝዎ ሰብእ ዘኀለብከ ጽንዕ ግብእ ስብሐት ለከ። እምልብነ አግሕሥ እግዚኦ ነገረ ጸላኢ መስሕት ዘአግኀሥከ ለነ ጽልመተ ሌሊት ኢየሱስ ብርሃነ ሕይወት ስብሐት ለከ። አኰቴተ ስብሐት ወትረ ለመንግሥትከ ስቡሕ ጊዜ እምንዋምነ ንነቅህ ወናቀርብ ለከ በቃለ ክላሕ ወንፌኑ ስብሐተ ዘነግህ። ስብሐት ለክሙ ሥሉስ ቅዱስ ማሕያነ ክልኤ አእምሮ ለብርሃን በነግህ ዘፈጠሮ ቃልክሙ በተናግሮ ስብሐት ለክሙ። እምነ ብርሃን ብርሃነ መጠነ አሐቲ ሥርናይ እለ አልበስክሙ ነገሥተ ሰማይ ለወርኅ ወለፀሐይ ስብሐት ለክሙ። ሰዓተ ሌሊት ሥላሴ ዘወሰንክሙ በጎሕ ወዘአክበርክሙ በጸዳል ብሩህ ፀሐየ እምነ ወርኅ ፀሐየ እምነ ወርኅ ስብሐት ለክሙ። ኀበ ርኅራኄክሙ በዝኀ ወኀበ አልቦቱ መስፈርት እለ ትሰመዩ በስመ ብእሲት ሥላሴ ዕደወ ምሕረት ስብሐት ለክሙ። ከመ ኅብረ ለይ ሥጋየ አመ በኃጢአት ቄሐ ሐዘን ብየ አምጣነ በዝኀ ሥላሴ ዘዮም ወዘአሜሃ በጽባሕ አቡኒ ፍሥሐ። ሰላም ለኪ ማርያም ርግብ ሰማያዊት፣ ሰማያዊት ወንስር መንፈሳዊት ሰላም ለኪ ሥምረተ አብ ወወልድ ወመንፈስ ቅዱስ መላኪ እምትካት ዘኀረየኪ ጊዜ ጸልዮትኪ በጽሐ ከመ ኢይሙት ገብርኪ ቅድሜሁ ስግዲ ወአስተብርኪ። እንዘ ታዘክሪዮ እም ጻማ ንግደትኪ ርግብየ የዋሂት ለየዋህ ወልድኪ። ስብሐት ለከ እምአእጋሪከ። በጊዜ 3 ሰዓት ቅድመ ጲላጦስ ዘቆማ ኢየሱስ ጠቢብ ወንጉሠ ፌማ ዘአድከምከ ኃይለ መስቴማ ስብሐት ለከ። እንዘ ይሰልቡ ልብሰከ ወክዳነከ ጸዓዳ እንተ አልበሱከ ከለሜዳ ኢየሱስ ንጉሠ ይሁዳ ስብሐት ለከ። ተፈጸመ ብከ እግዚኦ ቃለ ዳዊት ንጉሥ ሶበ ተካፈሉ በዕፃ ወፋርስ ልብሰከ ልብሰ ሞገስ ስብሐት ለከ። ማኅበራነ አይሁድ አሜሃ አዕጽምቲከ ኈለቁ ወዲበ ገጽከ ምራቀ ወረቁ ላዕሌከ እንዘ ይሳለቁ ስብሐት ለከ። እፎ መጦከ ዘባነከ ለጥብጣቤ መቅሠፍት መጽዕቅ ገጽከኒ ተወክፈ ኀፍረተ ምራቅ ዘአእሩግ ወዘደቂቅ ስብሐት ለከ። አዕርግ ለነ እግዚኦ በጊዜ 3 ሰዓት ዘአቅረብነ ለከ መሥዋዕተ ስብሐት ከመ ሠርዑ ሐዋርያት ስብሐት ለከ። ኀበ ሐዋርያት ኀብሩ በጽርሐ ጽዮን እንግልጋ ዘፈኖከ ሎሙ መንፈሰ ጸጋ ፈኑ ለነ እንበለ ንትጋ ያኅድገነ ምግባረ ዘሥጋ። ስብሐት ለክሙ ሥሉስ ቅዱስ ጠበብተ ሰብዓቱ ዕለት አዳምሃ በሣልስት ሰዓት ዘፈጠርክሙ እንበለ ሞት ስብሐት ለክሙ። ድኅረ ተፈጥሮቱ ለሰብእ በኍልቈ ዕለታት 40 እለ ታነድዩ ወታብዕሉ ሰብአ መጽሐፍ ከመ አይድዓ ስብሐት ለክሙ። ሐዋርያተ ጽርሕ ሥላሴ በጊዜ ሰዓት 3 በልሳን 72 ሥላሴክሙ ዘትከሥቱ ስብሐት ለክሙ። ለጸላኤ ብርሃን ሰብእ ከመ ዘእኩይ ምግባሩ እንዘ ትሬእዩ ወተአምሩ ሥላሴ ዘትምህሩ ስብሐት ለክሙ። ድኅረ ስብኮ ላህም አቀመ በደብረ ኮሬብ መካን ካህን አሮን ወምእመን ዘመሐርክምዎ ለአሮን ካህን መሀሩኒ ሥላሴ ኄራን። ሰላም ለኪ ማርያም ውድስት በአፈ ኵሉ ፍጥረት ታቦት አንቲ ዘሙሴ ጽላት ዘሕግ ወዘሥርዓት ሰላም ለኪ። ገይበ ብሩር ጽሩይ ወምቅዳሐ ንጹሕ ሐሊብ ማርያም መሶብ ዘመና ልሁብ እንተ ጾርኪ ሲሳየ ሕዝብ ሰላም ለኪ። ትርሲተ ቤቱ ሠናይ ለነቢይ ሐጌ ወወለት አንቲ ዘሰሎሞን ሐርጌ ማርያም ዘመነ ጽጌ ሰላም ለኪ። እመ ቅድው በግዕ ዘቀተልዎ በግፍዕ ወደብተራ ስምዕ ዘጳውሎስ ረድእ ማርያም ዘመነ ፍግዕ ሰላም ለኪ። ኦርያሬሰ ሰማይ ልብስኪ ወአሣእንኪ እብላ ጽጌ ደንጐላ ቀይሕ ዘምድረ ቈላ ማርያም ዘመነ ተድላ ሰላም ለኪ። በመድበለ ማኅበር ጽፉቅ እዌድሰኪ በጻህቅ ከመ ትምዐድኒ ነገራተ ጽድቅ ማርያም ዘመነ ዕርቅ ሰላም ለኪ። ተደንግሎ ሥጋ ወነፍስ ለባሕቲትኪ ኮነ አመኒ ወለድኪ ሕፃነ ኢረስሐ ወኢማሰነ ሰላም ለኪ። እሙ በሊዮ በእንቲአየ ለፍሬ ከርሥኪ እብኖዲ ላዕሌሁ ምሕረተ ኢታጐንዲ እመ አኅዘነከ ብእሲ አባዲ ቤዛ ነፍሱ ነፍስየ እፈዲ። ስብሐት ለከ ኦ ዘተቀኖከ ኢየሱስ ጻድቅ ማእከለ ክልኤ ፈያት እንዘ ኢትከውን አንተ ገባሬ እኪት ከመ ትስዓር ቀኖተ ሞት ስብሐት ለከ። እፎ ሰፋሕከ እደዊከ ወተሰቀልከ በዕፅ ዕፅወተ ቀላያት ታርኁ አምሳለ አንቀጽ ዘሰፋሕከ በብሔረ ግብጽ ስብሐት ለከ። ፀሐይ ብሩህ፣ ፀሐይ ብሩህ አሜሃ ጊዜ ቀትር ጸልመ ወወርኅኒ ንጹሕ ተመሰለ ደመ ትንቢት ከመ ቀደመ ስብሐት ለከ። ለአብርሃም አብ ቀዳሚ ዘአስተርአይኮ ክርስቶስ ቀትረ ታሕተ ዕፀ ድርስ ተሰቀልከ ከመ እቡስ ስብሐት ለከ። ሐዘነ ማርያም እምከ ነጺረከ ለዘታፈቅሮ ሐዋርያ ትቤሎ እምከ ነያ ትናዝዝ ብዝኀ ብካያ ስብሐት ለከ። ዘሰአልከ ማየ እግዚኦ እምነ ሳምራዊት ብእሲት ከመ ትፈጽም ኵሎ ነገረ ትስብእት እንዘ አንተ ማየ ሕይወት ስብሐት ለከ። ሕጽረነ ወትረ እግዚኦ ለደቂቀ ዛቲ ማኅበር በመስቀልከ መግረሬ ፀር እምድድቅ ወእምጋኔነ ቀትር ወእምኵሉ ዘይመጽእ ግብር። ስብሐት ለክሙ ሥሉስ ቅዱስ ዕሩያነ አካል ወገጽ ዘአስተርአይክሙ እንበለ ሕጸጽ ጊዜ ቀትር በታሕተ ዕፅ ስብሐት ለክሙ። ለንግሥክሙ ሰገደ አብርሃም በርእሱ ቤተ ገብርክሙ እንዘ ይብል ገሐሡ አጋእዝት ዘትሤለሱ ስብሐት ለክሙ። በላዕለ ማርያም ድንግል ሥላሴክሙ ተረክበ በዮርዳኖስ ቅድመ ወበታቦር ካዕበ ወንጌል ከመ ነበበ ስብሐት ለክሙ። ለቤተ ክርስቲያን ሥላሴ አናቅጺሃ አንትሙ ሱራፌልኒ በቅዳሴሆሙ ያኤምሩ ግጻዌክሙ። ስብሐት ለክሙ ፈጣርያነ ፀሐይ ወወርኅ አጋእዝትየ ሥላሴ ዘነጸሩክሙ ኤልያስ ወሙሴ በስብሐት ወበውዳሴ። ስብሐት ለክሙ ጠፈረ ቤትክሙ ማይ ዘኅብሩ በረድ እንተ ነጸርዎ ኅሩያን አንጋድ በስኢል ወበሰጊድ። ስብሐት ለክሙ አብ ወወልድ ወመንፈስ ቅዱስ ለዝክርክሙ ሕይወት ሶበ ከናፍርየ እከሥት ስመ ዚአክሙ በኵሉ ሰዓት ይስማዕ እምአፉየ ወይደንግፅ ሞት። ሰላም ለኪ ማርያም እክል ሰላም ለኪ መጽንዒተ ኃይል ሰላም ለኪ ቅብዐ ብርሃኑ ለገጽ ሰላም ለኪ ስቴ ወይን ዘነፈርዓጽ ሰላም ለኪ ሰርጐ ክብር አራዝ ሰላም ለኪ ወመቅደስ ቤተ ትእዛዝ ሰላም ለኪ። ለአሣእንኪ ወርኅ ሰላም ለኪ ወለአክሊልኪ ጎሐ ጽባሕ ሰላም ለኪ። ደመና ዝናም ንጽሕት ሰላም ለኪ ዘይከውን ለቅድሳት ሰላም ለኪ። ደብረ መድኃኒቱ ለኖኅ ሰላም ለኪ ዘአድኃንኪዮ እማየ አይኅ ሰላም ለኪ። ኀይመተ አብርሃም አብ ሰላም ለኪ ዘኮንኪዮ ከመ ተድባብ ሰላም ለኪ። ቤዛዊተ ኵሉ ዓለም ሰላም ለኪ ስብሕት በአርያም ሰላም ለኪ። ወለተ ኢያቄም ወሐና ሰላም ለኪ ሥርጉት በቅድስና ሰላም ለኪ። ያስምዓኒ ቃለ ፍሥሐ ጊዜ እምሐዘን አስቆቁ ሣህልኪ ይምጻእ እምሥራቁ ለእሳተ ሐዘን እስከ ይቈርር ሞቁ ማርያም ለኃጥእ ጽድቁ። ስብሐት ለከ አምላኪየ አምላኪየ ነጽረኒ ወትረ ወኢትኅድገኒ ዘልፈ እስመ አንተ ትቤ እንዘ ትከሥት አፈ ትፈጽም ሕገ ዘተጽሕፈ። ስብሐት ለከ። ጊዜ ይወፅእ ነፍስከ እስከ ይሰማዕ ኵለሄ ኦ ዘትቤ ኤሎሄ ኤሎሄ ኢየሱስ አምላከ ርኅራኄ። ስብሐት ለከ። ከመ ታስትየነ ለነ ደመ ገቦከ ነባቤ እንተ አስተዩከ ሐሞተ ወከርቤ ጸማእኩ በጊዜ ትቤ። ስብሐት ለከ። ድኅረ ሰለጥከ መዊተ በመልዕልተ ቅዱስ ጸልቦ እንዘ ኃጢአት ላዕሌከ አልቦ ኢየሱስ ርጉሠ ገቦ። ስብሐት ለከ። ሰታየ ጽሙአን ይኩን ወዘያረስዕ ትካዘ ማይ ምስለ ደም ውኅዘ ገቦከ ጊዜ ተረግዘ። ስብሐት ለከ። ኖላዊነ ኄር ወዐቃቢነ ጽኑዕ እንተ ተሰቀልከ መልዕልተ ምሥዋዕ ኢየሱስ ቤዛ አባግዕ። ስብሐት ለከ። ተወከፍ ሊተ እግዚኦ ከመ ቍርባን ጥሉል በበሱባኤ እንዘ እከፍል ዘአቅረብኩ ለከ ኍልቈ ኢዮቤል ስብሐታተ በዘአንሰ እክል። ስብሐት ለክሙ ሥሉስ ቅዱስ ነገሥተ ሰብዐቱ አብያት እለ በላዕክሙ ውሳጤ ኀይመት አሐደ ኅብስተ ትሥልስት። ስብሐት ለክሙ ድኅረ በላዕክሙ ላህመ በእንተ ፍቅረ ሰብእ ፍጹም ዘበኃይልክሙ ሐይወ ላህም ሥላሴ ክቡራነ ስም። ስብሐት ለክሙ ከመ ባሕር ስፉሕ ወከመ እሳት ጽዱል እለ አርአይክሙ ትሥልስተ አካል ሥላሴ ደወ ኃይል። ስብሐት ለክሙ ዘኢትቀሥፉ ወትረ ወኢትትመዐዑ ዘልፈ እንዘ ሰብእ ይገብር ኃጣውአ ዘልፈ በመጽሐፍ ከመ ተጽሕፈ። ስብሐት ለክሙ ድኅረ ልቡናሁ ፄወዎ ፍቅረ አሐቲ ብእሲት ለዘወፅአ ረድእ እምሃይማኖት ዘመሐርክምዎ በ20 ዕለት መሐሩኒ ሥላሴ ነገሥት። ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለማርያም እመ አምላክ እግዝእትነ ወመድኃኒትነ። ስብሐት ለመስቀለ ክርስቶስ ዕፀ መድኃኒት ኃይልነ ወጸወንነ።